দ্বিতীয়ার্থে সরবে বলো আনন্দে কবার হরি হরি বল। বিদ্যাদাত্রী সিংহ বাহিনী শঙ্কর বাচিনী জগত মাতমা কাব্য কলা ঠাকুরাণী অবিকণ্ড নিবাসিনী উৎকল ভারতী মা শারদা দেবীঙ্ক দ্বিতীয়ার্থে সরবে বলো আনন্দে কবার হরি হরি বল। জগত কর্তা বিশ্ব চিন্তামণি চিন্ময় নব নিরজ নিন্দিত কান্তি জমল বাদল বিশ্ব ব্যাপক মহাপ্রভু নারায়ণ কালে সমশঙ্কর মঙ্গল ধান করন্তু সর্বে বলো আনন্দে কবার হরি হরি বল। সত্যনারায়ণ দেব হে হে বিভু জনে জনে বারে দয়া কর। হরি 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 যাও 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 গোলা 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 অখণ্ডনন্দোধায় তৃতীয় সন্তাপহারিণী সতীরানন্দরূপায় তস্মৈন্দ্রে গুরবে নমঃ। অখণ্ডমণ্ডলাকারং ব্যাপ্তজেনং চরাচর তৎপদং দর্শিতজেনং তস্মৈন্দ্রে গুরবে নমঃ। জ্ঞানতিমিরোধং ত্বং জ্ঞানজनं শলাকয়া তৎসর্বমিলিতজেনং তস্মৈন্দ্রে গুরবে নমঃ। গুরুব্রহ্মা গুরুবিষ্ণু গুরুদেব মহেশ্বর গুরুসাক্ষাৎ পরব্রহ্ম তস্মৈন্দ্রে গুরবে নমঃ। सर्वं तुलसनु गजेन्द्रवदनं लम्बोदरं सुन्दरं प्रसन्नं मधुगन्धलबुधं मधुपञ्जालं वन्दस्थल साविदारितारुधिरे सिन्दूरे सभाकर वन्दे शैलसुतासुत गणपति सिद्धिं तदकामः। नमो गणेश विघ्नेश गिरिजानन्दन प्रभु मम विघ्न विनाशाय गणाधिपतये नमः। ॐ गं गं कारूपा कमनीय स्वरूपा कामिनी कलावृत्तिः ॐ गं गं सर्वहस्ता कम कम वदना करवल्लभामि गर्भगर्भा गजरिपु गमना गान्धारी रागप्रिया गं गं हं घररूपा घटघटतिरवापासमं दुर्गे जाकुन्देन्दु तुषार हर धवला जातसं पदमासना जारिणा वरदन्न मण्डित पुरा जात ब्रह्मस्त्रा नित्वा ब्रह्मा शंकर प्रभुति नमः क्षमपातु सरस्वती भगवान सरस्वती महामाई विजय कमललोचने मम वन्दे निवासाय मा वाक्यदेवी नमस्ते। जवाकुसुमसं कश्यपें महाधृते गंतारे सर्वपापजनं प्रणतोऽस्मि दिवाकरः वन्दे समुमापते
पति सुरगुरु वंदे जगत कारणं वंदे पन्नभूषण मृगधरं वंदे पशुरांपति वंदे सूर्य शशांक वंदे नयनं वंदे मुकुंद प्रिय वंदे भक्तजनाश्रयं च वरदं वंदे शिवशंकरं चंद्राकारं भुजगशयनं पद्मनाभं सुरेशं विश्वधारगगनसदृशं मेघवर्णं शुभांगं लक्ष्मीकान्तं कमलनयनं जगदेकानगम्यं वन्दे विष्णुं भवभयहर सर्वलोकैकनाथ नारायणे रुद्रे अम्बिके भास्करे तथा पंचदेव नमस्तुते करे तो सदा बसमा सिंह बाहिनी सारदे कंठे निवासाय मालो वाक्य देवी नमस्तुते अखिल ब्रह्मांड करता मो जीवन स्वामी गति आउ नाही पाई अछि भ्रमी भ्रमी
କିଏ ତୋତେ ସାଧ୍ୟ ଅଛି ତାର ମୋର ବୁଝା ଠାକୁର ଗାଇବ କିଏ ତୋତେ ସାଧ୍ୟ ଅଛି ତାର ଥିଲା ବାକି ସବୁ ତୋତେ ଦେଲି ଟେକି ନବଘନ ଦେଖିକି ବା ନନାଚିବ ଟେକି ଭାଗ୍ୟ ବିଧାତା ତୁ ମୋର ଶ୍ରୀରାମ ଶ୍ୟାମ କାମ ଦିବା ଜାନି ନିର ଭାଗ୍ୟ ବିଧାତା ତୁ ମୋର ଶ୍ରୀରାମ ଶ୍ୟାମ କାମ ଦିବା ଜାନି ଭାଗ୍ୟ ବିଧାତା ତୁ ମୋର ଶ୍ରୀରାମ ଶ୍ୟାମ କାମ ଦିବା ଜାନି ନିର ଚଲେ ବଳଗା ଚାରୁଣ ଚୂର୍ଣ୍ଣୀକରଣ ସହ ଭୁବ ପୁତନା ଫୁତ୍କୃତି ନାହିଁ କର୍ତ୍ତାରୁହ କଂସ ବଂଶ ପ୍ରଚନ ପରଶବ କ୍ଲେଶିନ କ୍ଲେଶକାର ସନମାନ ପ୍ରବଳ ପ୍ରବଳ ଯାହା ପ୍ରୀଡ଼ ପ୍ରୀଡ଼ା ପ୍ରଗଳ ଭାବ କ୍ରୀଡ଼ା ଡିମ୍ବସ୍ୟ ଲୀଳା ଧୃତ ଧରଣୀ ଧର କେଳୟ କାଳିଆରେ କେଳୟ କାଳିଆରେ କେଳୟ କାଳିଆରେ ଆମର ଭୁଲ ହେଲା। ଆଉ ଭାଇ ତମେ ଆମର ଏରା ଚେକ୍ କଲ କି? ଆଜ୍ଞା ହ୍ୟାଲୋ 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 ବେହେରା ବାବୁ ଆଜ୍ଞା ପ୍ରାରମ୍ଭିକ କାର୍ଯ୍ୟକ୍ରମ ଭକ୍ତି ପୁଷ୍ପାଞ୍ଜଳି ଅର୍ଘ୍ୟ ସମର୍ପଣ ପରେ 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 ଦ୍ୱିତୀୟ ପର୍ଯ୍ୟାୟରେ ଆଶୀର୍ବାଦାତ୍ମକ ଶ୍ଲୋକଟିଏ ମୁଁ ଆବୃତ୍ତି କରିଛି ଯାହା ହୁଏ ମହତ ଚିନ୍ତାଧାରା ବାବୁରେ ଆଜିର ଏ ଚାରିପାଦାତ୍ମକ ଶ୍ଲୋକକୁ ନେଇ ଆଜିର ଏ ପୁରାଣ କାହାଣୀ ଏ ରହ ରହ ବେହେରା ବାବୁ ସାରେ ଯୋଉ ଚାରିଧାରୀ ଶ୍ଲୋକ ମୁଁ ଆବୃତ୍ତି କଲି ଭଗବାନଙ୍କର କୃଷ୍ଣ ଅବତାରର କଥା ଇଏ ଦ୍ୱାପର ଯୁଗର ପ୍ରସଙ୍ଗରେ କଥା ଉଠିଲା ରେ ପୁଅ ବେହେରା ବାବୁ ଦ୍ୱାପର ଯୁଗରେ ଭଗବାନ କୃଷ୍ଣ ବନ୍ଦିଶାଳ ଭିତରେ ଜନ୍ମ ହୋଇ ଗୋପପୁରରେ ଅନେକ ଲୀଳା ପ୍ରକଟ କରିଛନ୍ତି ସେଇ କୃଷ୍ଣ କଥା ଟିକେ ଶୁଣିବା ବେହେରା ବାବୁ କାହିଁକି ଶୁଣିବା? ଏଇ କୃଷ୍ଣ କଥାକୁ ବାବୁମାନଙ୍କ କାନରେ ପକେଇଲେ ବା ବାବୁମାନଙ୍କୁ ଶ୍ରବଣ କଲେ ଆମର ଲାଭ କଣ? କୃଷ୍ଣ କଥା ଶୁଣିଲେ ଆମର ଲାଭ କଣ? ଆପଣ ମାନଙ୍କର ଏ ପବିତ୍ର ମଞ୍ଚ ଅନେକ ଗୁଡିଏ ଅର୍ଥ ବିନିଯୋଗ କରି ଆପଣ ମାନେ ପ୍ରଭୁ ନାମକୁ ଶ୍ରବଣ କରିବା ପାଇଁ ବହୁ ସଂଖ୍ୟାରେ ଉପସ୍ଥିତ ଅଛନ୍ତି ଆଜ୍ଞା ସେ ପ୍ରଭୁ ନାମ ବା କୃଷ୍ଣ ନାମକୁ ଶ୍ରବଣ କଲେ ଆମର ଲାଭ କଣ ମିଳେ? ଲାଭ କଣ? ଗୋଟିଏ ପଦ ଆପଣ ମାନଙ୍କର
से कविंकर कथा भक्त कवि दीनकृष्ण दास आगे आगे जहांको घर ढेंकानाल जिला एक घरिया बेरा बाबू आगे राग होउची चोखी राग चोखी बही होउची रस कल्लोल रस कल्लोल भक्त कवि दीनकृष्ण दास कला कर हे साधु जान हो माने मन एक ध्यान जे मारे मन एक ध्यान करण देरी चिर सम्मान्य पवित्र मोर विबुध पंडित मंडली आपण मानकर कवि भक्त कवि दीनकृष्ण दास रसकल्लोल सुंदर प्रमाणटी आपण मानक देले कले कर हे साधु जन माने मन एक ध्यान कर्ण डेरी कमल नयन कथा कौन सी हे मोर साधु सन्थ समाज थोड़े मात्र पवित्र हृदय एकाग्रता मनोभाव को आनी श्री भगवान कृष्णंकर नाम टिके आपण माने श्रवण करंतु अरे सुनिले कौन हबो कवि कहले कली कलुष संघात ये महत्व जुग कली जुग रे आमे जणे जणे आज्ञा कर्मजीवी ए कली जुग रे कर्मजीवी हिसाब रे आमे कर्म करि चलीचे आज्ञा आज्ञा साहब दिन को किए केते टंका रोजगार करुची ता हिसाब आमे रखीचे रह रह हे बापा आपण माने किए दिन मजूरिया किए व्यवसायी किए चाकरिया अनेक हिसाब आम पाखरे अच्छी आमे केते अर्थ मासक रोजगार करुचे केते खर्च करुचे केते बंचई रखुचे केही बापा कहि परिबे दिन को केते पाप रोजगार करुचे केते पुण्य रोजगार करुचे ए हिसाब का पाखरे अछि साहब ए हिसाब आमे केही आज्ञा रखिने तेणु आपण मानकर कवि कहले कली कलुष संघात ये प्रभु नाम को श्रवण कले ये कली जुगर व्यक्तित्व माने कर्मजीवी माने अनेक पाप तांक देहरु दूरीभूत हुए तले संशय नथिब भवगंड व्यथा को से कौन बेहरा बाबू आज्ञा काली तुमे तुम घरे आज 500 टंका रोजगार कल खर्च हो गला बंधु बांधव पहुंचले काली की आउ पाखरे पैसा नहीं आज्ञा तुमे राति रे चिंता करिवो काली मो पाखरे तो टंकाटाए नहीं काली मो पिला छुआ कौन खाइबे काली संसार केमिति चलिबो काली मो संसारटा केमिति चलिबो ई जो भावनाटा मन भितरे तुमरो चिंता करूचो किंतु कवि कहिले प्रभु नाम को श्रवण कले आउ तुमको ये केते पाप हबो केते पुण्य हबो ए भावना करबा को पड़िबो नाही कारण आउ गोटे धारी रे कवि कहि देले से रस कल्लोल रे बोले कृष्ण नाम रे पाप क्षय जेते होरी न पारे पापी पाप जेते होरी न पारे पापी पाप
नामକୁ ଥରେ ଶ୍ରବଣ କଲେ ଥରେ ଉଚ୍ଚାରଣ କଲେ ଯେତିକି ପାପ ଦୂରୀଭୂତ ହୁଏ ଆମ ଜୀବନ କାଳ ଭିତରେ ହୁଏତ ଆମେ ସେତିକି ପାପ ଅର୍ଜନ କରିପାରିବା ନାହିଁ। ପୁଣି କହିଲେ କଳାକର ଅନ୍ଧାର ପ୍ରାୟ କଳାକର ବୋଲନ୍ତି ଆଜ୍ଞା ଚନ୍ଦ୍ର ଚନ୍ଦ୍ର ଯେତେବେଳେ ଆକାଶରେ ଉଦୟ ହୁଅନ୍ତି ଅନ୍ଧକାରକୁ ଦୂରୀଭୂତ କରି ଏ ମା ଆଲୋକ ଦିଅନ୍ତି। ତେଣୁ ଏ ଭଗବାନ ରୂପୀ ନାମ ରୂପୀ ଚନ୍ଦ୍ର ଯଦି ହୃଦୟ ପଟରେ ଉଦୟ ହୁଏ ତାହେଲେ ପାପ ରୂପ ଅନ୍ଧକାର ଗୁଡା ଦୂରେଇ ଯାଏ। ବେହେରା ବାବୁ ତେଣୁ ରସକଲ୍ଲୋଳର କବି ଭକ୍ତ କବି ଦୀନକୃଷ୍ଣ ଦାସ ଭଗବାନ କୃଷ୍ଣଙ୍କର ଏ ପବିତ୍ର ନାମକୁ ଶ୍ରବଣ କରିବା ପାଇଁ ସୁନ୍ଦର ଭାବରେ ଉଲ୍ଲେଖ କରିଛନ୍ତି। କଣ କରିବି ତମ କଥାକୁ ସମାଧାନ କରିବି ନା ଆସିଲା ବେଳେ ବାବୁ ମାନେ କହୁଥିଲେ ସାର୍ ଗୋଟେ ଭଲ ବିଷୟ କରିବ। ଇଏ ତ ପୁରାଣ କଥା ଯାହା ଆପଣ ମାନଙ୍କର ଅନୁମତି। ପ୍ରକୃତରେ ଭଗବାନ କୃଷ୍ଣ ବିଶ୍ୱର ମାଲିକ ସଚରାଚର ଜୀବ ଜଗତର ମାଲିକ। ଯଦି ବିଶ୍ୱ ବ୍ରହ୍ମାଣ୍ଡର ଯିଏ ମାଲିକ ସବୁ ଜାଣିଲା ବାଲା ନିଜର ବାପ ମା ବନ୍ଧା ହେଇକରି ତାଙ୍କୁ ଜନ୍ମ ଦେଲେ ଆଗ ଦେଖିବା ତା ପରିବାର ବିଷୟରେ ଗୋଟିଏ ନୁହଁ 6ଟା ପୁଅକୁ ଜନ୍ମ ଦେଇଛନ୍ତି ଆଉ ଗୋଟିଏ ପୁଅ ଅନ୍ତର୍ଧ୍ୟାନ ହେଇଗଲେ। ଯଦି ନିଜର ବାପ ମା ବନ୍ଧା ହେଇକରି ତାଙ୍କୁ ଜନ୍ମ ଦେଇ ପାରନ୍ତି ପରିବାର ରଖି ପାଇଲାନି ବେହେରା ବାବୁଙ୍କର କହିବା ଅନୁସାରେ ତାହେଲେ ଆମେ ତାଙ୍କ ନାଁ ଧରିଲେ କଣ ଉଦ୍ଧାର ପାଇବା? କେତେ ଦୂର ଏ କଥା ଠିକ? ଦ୍ୱିତୀୟ ପ୍ରଶ୍ନ ହେଲା କଂସ ଆଗୁଆ ଜାଣିଲା ସେ ବୁଦ୍ଧିମାନ ଜଣେ ଜ୍ଞାନୀ ବଳବାନ ସିଏ ଆଗୁଆ ଶୁଣିଲା ମୋ ଭଉଣୀ ଗର୍ଭର ଅଷ୍ଟମ ଗର୍ଭର ସନ୍ତାନ ମତେ ମାରିବ। କଣ ଭାଇ କରୁଛ ମୁଁ ବୁଝିପାରୁନି ତମ କଥା। ଥିଲା ତ ଥିଲା ପୁଣି କାହିଁ ତାକୁ ଇଏ କଲ? ହ୍ୟାଲୋ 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 ଥାଉ ସେଠିକି ଥାଉ ପୁଣି କମିଗଲା। ହ୍ୟାଲୋ ହ୍ୟାଲୋ ଆଜ୍ଞା ଆଉ ଟିକେ କମେଇ ଦିଅ। ହ୍ୟାଲୋ ହେ ମୋର ସଜନ ଏ କଥା କଂସ ଜାଣିବା ପରେ ପ୍ରକୃତରେ ଆଜ୍ଞା ଭଉଣୀ ଭେଣୀକୁ ଏକାଠି ରଖିବାରୁ ସିନା ସନ୍ତାନ ହେଲେ। ସେ ଯଦି ଅଲଗା ଅଲଗା ରଖିଥାନ୍ତା ଜୀବ ପରମ ମିଳନ ନ ହେଇଥାନ୍ତା ସନ୍ତାନ ସୃଷ୍ଟି ହେଇଥାନ୍ତା କାହିଁକି ନା କଂସକୁ ମାରିଥାନ୍ତା କାହିଁକି? ନାହିଁ ବେହେରା ବାବୁ କଣ କରିବା? ତୁମ କଥାର ଉତ୍ତର ଦେବାକୁ ଯାଇ ନିଶ୍ଚିତ ମତେ ପୁରାଣ ଉପରକୁ ଯିବାକୁ ପଡିବ। ହେ ମୋର ପଣ୍ଡିତ ବର୍ଗେ ଆପଣ ମାନଙ୍କର ଅନୁମତି ଆପଣ ମାନେ ଯଦି ଚାହିଁବେ ମୁଁ ଏ ଦୁଇ କଥାକୁ ସମାଧାନ କରିବାକୁ ଯିବି। ନାଇଁ ଯଦି ଆପଣ ମାନଙ୍କର ଇଚ୍ଛା ଆପଣ ଗୋଟେ ପୁରାଣ କାହାଣୀ କୁହନ୍ତୁ ୟା ମଧ୍ୟରେ ମଧ୍ୟ କାହାଣୀ ଅଛି ନାହିଁ ତ ଆପଣ ମାନଙ୍କ ମତ ଅନୁସାରେ ମୁଁ ବିଷୟ କରିବି। ଆଜି ଆମେ ଭାବିଛୁ କରିବୁ ଅନୁଷ୍ଠାନର ଅନୁସନ୍ଧାନ ନାଟକ। କଣ? ତୋ ଚୁଲିରେ ମୋ କନ୍ଦମୂଳ ପୋଡିଯିବ ପୋଡିଯିବ। ମୋର ପଣ୍ଡିତ ବର୍ଗେ ଆପଣ ମାନଙ୍କର ଟିକେ ଅନୁମତି ଆବଶ୍ୟକ। ସାର୍ ଏଇ ଦିଟା କହିଦିଅନ୍ତୁ। ମୌନ ସମ୍ମତି ଲକ୍ଷଣ ଯା ହଉ ମୋ ବାବୁ ମାନେ ନିରବତା ରକ୍ଷା କରିଛନ୍ତି। ଏ ତ ଭାବୁଛନ୍ତି କଣ ହେଲା ସାର୍? ଠିକ ଅଛି ଆଜ୍ଞା ଇଏ ବି ସୁନ୍ଦର କଥା ଏଇ ପୁରାଣ କାହାଣୀର କଥା। ବେହେରା ବାବୁ ଭଗବାନ ବିଶ୍ୱ ସଚରାଚର ଜୀବ ଜଗତର ମାଲିକ ମୁରବିପଣରେ ସଚରାଚର ଜୀବକୁ ଆଜ୍ଞା ପାଳନ କରୁଛନ୍ତି। ଆଜି ବସା ଘରକୁ ଜଣେ ବନ୍ଧୁ ଯାଇଥିଲେ ତ ମୁଁ ନାଁ କହିବିନି କହୁଥିଲେ କହିଲେ ସାର୍ ଆପଣ ଜାଣିଛନ୍ତି ବିଶ୍ୱ ବ୍ରହ୍ମାଣ୍ଡରେ 56 କୋଟି ଜୀବ 52 କୋଟି ଭଣ୍ଡାର ଆହୁରି 4 କୋଟି ଜୀବ ବଢୁଛନ୍ତି। ସେମାନେ ଖାଉଛନ୍ତି ନା ଉପାସ ରହୁଛନ୍ତି? ମୁଁ କହିଲି ହଉ ୟାରି ଉପରେ ମୁଁ ଆପଣ ମାନଙ୍କୁ ଆଜି ମଞ୍ଚରେ ତା ବିଷୟରେ ନିଶ୍ଚିତ ତୁମକୁ କହିବି। ଆପଣ ବସି ପାଲା ଶୁଣନ୍ତୁ। ଆଜ୍ଞା ଯଦି ଭଗବାନ ବିଶ୍ୱ ସଚରାଚର ଜୀବ ଜଗତର ମାଲିକ ଯିଏ ଘରର ମୁରବୀ ସିଏ ସମସ୍ତ ପରିବାରକୁ ସମଦୃଷ୍ଟିରେ ଦେଖିବା ତାଙ୍କର ଦରକାର। ମୁରବୀ କାହାକୁ କହିବା? ମୁରବୀ କିଏ?
ମୁରବୀଙ୍କର ଧର୍ମ କଣ, ମୁରବୀଙ୍କର କର୍ତ୍ତବ୍ୟ କଣ, ଆଜ୍ଞା କୋଉ ଭଳି କର୍ମ କଲେ ସମସ୍ତେ ତାଙ୍କୁ ମୁରବୀ ବୋଲି ମାନିବେ। ଆପଣ ମାନଙ୍କ ଗାଁରେ ମୁରବୀ ଅଛନ୍ତି, ଆମ ଗାଁରେ ମୁରବୀ ଅଛନ୍ତି, ବେହେରା ବାବୁ ପଞ୍ଚାୟତର ମୁରବୀ ଅଛନ୍ତି, ସବୁଠି ମୁରବୀ, ସବ୍ ଡିଭିଜନର ମୁରବୀ ଅଛନ୍ତି। ଆଜ୍ଞା। ତେଣୁ ସବୁ ମୁରବୀ ମାନଙ୍କର ଧର୍ମ କଣ? କବି ହେଉଛନ୍ତି ଆଜ୍ଞା ଭାରତୀ ଦାସ। ସେ କହିଦେଲେ କହିଲା ଉଦୟ ପର୍ବତ ଆଣେ ସହବେ ତାଙ୍କୁ ଏ ଜଗତ ମଙ୍ଗଳ ପାଇଁ, ଅସ୍ତ ପର୍ବତ ବିରୋଧୀ ଉଦୟ ପର୍ବତ ଆଜ୍ଞା ପୂର୍ବ ଆକାଶ ପ୍ରତ୍ୟେକ ଦିନ ସୂର୍ଯ୍ୟ ଦେବତାଙ୍କୁ ମୁରବୀପଣରେ ଅଳଙ୍କୃତ କରୁଛନ୍ତି। ହେ ସୂର୍ଯ୍ୟ, ସଚରାଚର ଜୀବ ଜଗତକୁ ଆପଣ ମୁରବୀପଣରେ ପାଳନ କରିବେ ଯାଆନ୍ତୁ। ସୂର୍ଯ୍ୟ ଆଜ୍ଞା ଆସୁଛନ୍ତି, ଯିଏ ମୁରବୀ ହୁଅନ୍ତି ଯଦି 50 ଲୋକ ଆଜ୍ଞା ସପକ୍ଷବାଦୀ ଥିବେ 5 ଜଣ ବିପକ୍ଷ ବାହାରିବେ, ନହେଲେ ବିରୋଧୀ ଦଳ ନଥିଲେ ଶାସନ ଠିକ ହବନି। ତାହେଲେ ସୂର୍ଯ୍ୟଙ୍କର ବିରୋଧୀ କିଏ? କବି କହିଲେ ପଶ୍ଚିମ ଆକାଶ ଅସ୍ତ ପର୍ବତ ବିରୋଧୀ ସାଜିଣ ଦିଏ ସୂର୍ଯ୍ୟ ଘଉଡ଼ାଇ। ପ୍ରତ୍ୟେକ ଦିନ ଅସ୍ତ ପର୍ବତ ବୋଲନ୍ତେ ପଶ୍ଚିମ ଆକାଶ ସୂର୍ଯ୍ୟଙ୍କୁ ଓହ୍ଲେଇ ଦଉଛି, ହେ ସୂର୍ଯ୍ୟ ତମେ ମୁରବୀ ହେଇପାରିବନି, ଆସନରୁ ଓହ୍ଲେଇ ଯା। ସୂର୍ଯ୍ୟ ପଳଉଛନ୍ତି, ପୁଣି ପୂର୍ବ ଆକାଶର କଥାକୁ ମାନି ପୁଣି ତହିଆର ଦିନ ମୁରବୀ ଆସନକୁ ଅଳଙ୍କୃତ କରୁଛନ୍ତି। ହେଲେ ବିଚାର କଣ କରୁଛନ୍ତି? ମୁରବୀର ବିଚାର କଣ? କହିଲା ହେଲେ ସେ ଦୁହିଁଙ୍କୁ ଆଉ ଶୀତଳ କିରଣେ ଆନନ୍ଦ କରନ୍ତି ମନ, ଆରେ ଭଲା ଆନନ୍ଦ କରନ୍ତି ମନ, ସଭିଙ୍କୁ ସମାନ ଦୃଷ୍ଟିରେ ଦେଖିବା ମୁରବୀଙ୍କ ଧର୍ମ। ଆଜିର ସମାଜକୁ ଚିନ୍ତା କଲା ବେଳେ କବି କହିଲେ ହେଲେ ସେ ଦୁହିଁଙ୍କୁ ଶୀତଳ କିରଣେ ଆନନ୍ଦ କରନ୍ତି ମନ। ଆସିଲା ବେଳେ ମିତ୍ର ପକ୍ଷ ପୂର୍ବ ଆକାଶକୁ ଯୋଉ ଶୀତଳ କିରଣ ଦେଇ ଆସୁଛନ୍ତି, ପଶ୍ଚିମ ଆକାଶ ବିପକ୍ଷ ହେଲେ ବି ବିରୋଧୀ ହେଲେ ବି ତାକୁ ଆଜ୍ଞା ସେଇ ଶୀତଳ କିରଣ ଦେଇକି ଯାଉଛନ୍ତି। ନାଇଁ ସାର୍, କାହାକୁ କଣ ପକ୍ଷପାତ କରୁଛନ୍ତି କି? କହିଲେ ହେଲେ ସେ ଦୁହିଁଙ୍କୁ ଶୀତଳ କିରଣେ ଆନନ୍ଦ କରନ୍ତି ମନ, ସଭିଙ୍କୁ ସମାନ ଦୃଷ୍ଟିରେ ଦେଖିବା ମୁରବୀଙ୍କ ମୁଖ୍ୟ ଧର୍ମ। ମୁରବୀ ଆସନ ଅଳଙ୍କୃତ କରିବେ, ବାପ ପୁଅ ଭାଇ ବନ୍ଧୁ ଏସବୁ ବିଚାର ରଖିଲେ ମୁରବୀ ଆସନରେ ବସିବା ଯୋଗ୍ୟ ହେଇପାରିବେ ନାହିଁ। ଦୃଷ୍ଟିରେ ସମସ୍ତେ ସମାନ, ତାଙ୍କ ଦୃଷ୍ଟିରେ ଆସନ ଅଳଙ୍କୃତ କଲା ବେଳେ ସମସ୍ତେ ବିରୋଧୀ ଯେତିକି ମିତ୍ର ପକ୍ଷ ସେତିକି। ଯେତେବେଳେ ଯିଏ ମୁରବୀ ଆସନରେ ବସନ୍ତି ନିଜକୁ ଭାବିବା ଦରକାର ମୁଁ ରବି। ରବି ଶବ୍ଦର ଅର୍ଥ ସୂର୍ଯ୍ୟ, ମୁଁ ସୂର୍ଯ୍ୟ। ସୂର୍ଯ୍ୟଙ୍କର ରୀତିନୀତି ଯାହା, ସୂର୍ଯ୍ୟଙ୍କର କାର୍ଯ୍ୟକଳାପ ଯାହା, ମୁଁ ଯଦି ସେହି ରୀତିନୀତିରେ ବିଚାର କରିବି ମତେ ସମସ୍ତେ ମୁରବୀ ବୋଲି ମାନିବେ। କବିଲାନି ଆଉ କଣ ମୋ କଥା ଶୁଭୁଛି? ପୁଣି କଣ ହେଲା? ଖାଲି ଅପଡାଉନ ତ ହଉଛି, କଣ କରିବା? ହେ ମୋର ସଜନ, একথা কহিবার কারণ আই কইল সচরাচর জীব জগতর মালিক হচ্ছেন ভগবান কৃষ্ণ। সে মুরবী, বিশ্ব ব্রহ্মাণ্ডর মুরবী। সে কেবে কাহা প্রতি অন্যায় করতে না। আচ্ছা বেহেরা বাবু, সে বাপা হইথাউ, পুଅ হইথাউ, মা হইথাউ, ভাই হইথাউ, ভৌণী হইথাউ, আত্মীয় স্বজন যিয়ে হুঁতু না কাহিঁকি মুরবী আসনরে বসি বিচারক ভাবে বিচার করুন। কারণ এ সংসারটা হচ্ছে কর্মময় দুনিয়া। আমি কর্ম করিবা, ফল আমକୁ ମିଳିବ। ଆପଣ ମାନଙ୍କର ପଲ୍ଲୀ କବି ନନ୍ଦକିଶୋର ବଳ ବହି ହେଲା ଶର୍ମିଷ୍ଠା ଦେବଯାନୀ। ସେ କହିଦେଲେ କହିଲା ଏ ସଂସାର ସରବ ଏ କର୍ମର ଆୟତ, ଆଜ୍ଞା କର୍ମ ଦୁଃଖ ସୁଖ ହେ ତୁମ ଧନରେ, କର୍ମ ଦୁଃଖ ସୁଖ ହେ ତୁମ ଧନରେ, କର୍ମ ଦୁଃଖ ସୁଖ ହେ କର୍ମ କରେ ସ୍ୱର୍ଗ ନରକ ରଚନା, କର୍ମ କରେ ସ୍ୱର୍ଗ ନରକ ରଚନା, ଭୋগে କର୍ମ ଫଳ ସେ ତୁମ ଧନରେ, ଭୋগে କର୍ମ ଫଳ ସେ ତୋ। ହ୍ୟାଲୋ ହ୍ୟାଲୋ ହ୍ୟାଲୋ, ଶୁଭୁଛି? ରାତି ସାରା ଆଙ୍କୁ ତ ଜଣିବାକୁ ଜଗିବାକୁ ଜଣେ ଦରକାର ଆଉ। ନାଇଁ ଆପଣଙ୍କୁ ଶୁଭୁଛି, ମୋ କାନକୁ ନ ଆସିଲେ ଭଲ ଲାଗିବନି ଆଜ୍ଞା।
ମୋ ନିଜର କଣ୍ଟ୍ରୋଲ ରହିବନି ଆଜ୍ଞା ସେଇ ଗୋଟା କୋଉଠି ଲୁଜ ରହୁଛି ବୋଧେ हे मोर सजन सेतिक थाउ आज्ञा आज्ञा कहले ये संसार सर्व कर्मर आयत कर्म दुख सुख हेतु हेतु कर्म करे स्वर्ग नरक रचना भोगे कर्म फल खेतु बेस बेस आमे जिमिति कर्म करिवा आम पई फल प्रभु सेमिति रखिचम बेरा बाबू आज्ञा कर्म फलर दाता हेउचंती भगवान भगवान से बापा हेथाउ मा हेथाउ आगुरु जानिचंती मु मो देवकी मार अष्टम गर्भ को जीवी केमिति आज्ञा जानिचंती बोली आमे जानिबा ये तांको कहिला आपण मानकर निर्मल संहिता ओडिया पवित्र भागवत रे अति बड़ी जगन्नाथ दास से कहि देले जेते बेले सप्तम गर्भांतर ध्यान होई गले बलरा अष्टम गर्भ को आसीबा पाई जोगमायांकर सहाय्य नेले आज्ञा आपण मानकर दशम स्कंद भागवत रे जगन्नाथ दास कहंती कले दुर्गा को पाखरे बसाई दुर्गा को पाखरे बसाई कहंती प्रभु भावग्राही कहंती प्रभु भावग्राही कले हे जोगमाया तुमे टिके साहाय्य न कले मु सचराचर जीव जगत को उद्धार करि पारिबिनी कारण तुमे मते सहाय हेले मु देवकी मां गर्भ को जीवी जोगमाया पचारले प्रभु मु कोन करिबी ना तमे बिजुली कन्या नाम रे गोपपुर रे मां दशमती कोल रे जन्म नब तेणु मो बापा मु जन्म हेला परे कहला तोते आनिबे मते थोई ए कथा न जानिबे केही ए कथा न जानिबे केही ए कथा न जानिबे केही हे जोगमाया तुमको मो बापा वसुदेव मां दशमती कोल रे रखी ए मोते दशमती कोल रे रखी तुमको पालटाई आनिबे कंस सखाळु जानिबो पुओ नुह झियो जन्म होइछि मारिबा को नेला बेले ता हतारु खसी जीवो ताकू शून्यवाणी कहिबो हे कंस तोते जिए मारिबो सिए परा गोपरे बढुछि रे आज्ञा जुगे जुगे भगवान आद्या शक्ति सहाय नहीं नहले प्रभु निजे किछि करि परिबे नाही सत्य को देखंतु सत्य जुगरे महिषासुर भली प्रबल प्रतापी राक्षस को विनाश करबा पाई समस्त देवता माने जोगमाया मां आद्या शक्ति दुर्गा को आविर्भाव करैचंती केतुका दुर्गा आविर्भाव होईची जो केतुका दुर्गा महिषासुर को विनाश करी देवकुल को रक्षा करिचंती त्रेतया को आसंतु भगवान मर्यादा पुरुषोत्तम जहा चाहिए ताहा करि पारिथान्ते किंतु रावण रथरे थिले दुर्गा विभीषण कहिला प्रभु जेते मारिले मो भाई मरिबनी मरिबो केमिति ना जो दिन रावण रथरु जोगमाया आपणक रथ को आसीबे सेही दिन मो भाई रावण विनाश हबो त्रेतया जुगरे राम भगवान दुर्गा पूजा करिचंती जो दुर्गा को आमे पूजा करुचे आज दशहरा पर्व रे विजया दशमी बोली पालन करुचे सेदिन राम भगवान मां जोगमाया को पूजा करी नीलपद्म बोली गोटे हरण हेला हनुमान 108 पद्म आनी थिबा बेले निज चक्षु को उत्पाटन करी दबा पाई गला बेले मां जोगमाया उहा हिचंती हे राम मु तुम पूजा संतुष्ट तुम्हें आउ नीलपद्म दियो ना तुम चक्षु उत्पाटन करो ना आज ठारू मु रावण को परित्याग कली रावण रथ परित्याग करी राम रथ को विजय करिथिबारु आमे पालन करूचे ताहा हेउची विजया दशमी तेणु जुगे जुगे द्वापर जुगरे जोगमाया दुर्गा को जेतेबेले भगवान कहिले मु देवकी मां गर्भ को जीवी तमे यशोदा मां गर्भरे जन्म नब एक कथा प्रभु जानिचन किंतु मां बंधा हेची बापा बंधा हेची वंश बंधन करिची प्रभु आसिले मां गर्भ चाहिए से उद्धार करि पारिथा नहीं आज्ञा कहीं कलेनी से बापा हंतु मां हंतु कहले कर्म करिण फल पाई प्राणी ताव भुंजई प्राणी ताव भुंजई प्राणी ताव भुंजई कर्म कले तो फल हमको मिलिबो पुणी भागवतकार जगन्नाथ दास कहिले कहला पूर्व अर्जित कर्म फले पूर्व अर्जित कर्म फले जाति मुदे उठाई बळे जाति मुदे उठाई बळे पूर्व अर्जित कर्म
ଫଳେ ହଁ। ଯାଚି ମୁଁ ଦେଉଥାଇ ବଳେ ବଳେ କଣ ପୂର୍ବ ଅର୍ଜିତ କର୍ମ ଆପଣ ମାନେ ଏ ଜନ୍ମରେ ଯୋଉ କର୍ମ ସବୁ କରୁଛନ୍ତି ଫଳ ପାଉ ଭଲ ହଉ କି ମନ୍ଦ ହଉ ଆପଣ ମାନେ କର୍ମ ଫଳକୁ ଆଶା କରିଛନ୍ତି ଆପଣ ମାନେ ଗଛଟେ ଲଗେଇଛନ୍ତି ଭାବୁଛନ୍ତି ଏକୁ ମୁଁ ପାଳିଲେ ଇଏ ଫଳ ଦବ ନାଇଁ ଆଜ୍ଞା ତେଣୁ ଯଦି ଏ ଜନ୍ମରେ ଆପଣ ମାନେ ପରିଶ୍ରମ କଲେ ଫଳ ନ ପାଇଲେ ଦରକାର ପଡ଼ିଲେ ପରିଶ୍ରମ ବୃଥା ଯିବନି ଆଜ୍ଞା ଆଉ ନିଶ୍ଚିତ ଆଉ କେତେବେଳେ ଆପଣ ମାନେ ଆର ଜନ୍ମରେ ମଧ୍ୟ ୟାର ଫଳକୁ ଆପଣ ମାନେ ସ୍ୱାଦକୁ ଉପଭୋଗ କରିପାରିବେ ଏ କଥା କହିବାର କାରଣ କଣ ଦେବ କି ବସୁଦେବ ପୂର୍ବ ଅର୍ଜିତ କର୍ମ ଫଳ କରିଥିଲେ ଯେ ବନ୍ଦିଶାଳ ଭିତରେ ଭଗବାନ ଭଳି ବ୍ୟକ୍ତିତ୍ୱଙ୍କୁ ଜନ୍ମ ଦେଲେ ଆସନ୍ତୁ ଆଜ୍ଞା ଆପଣ ମାନଙ୍କୁ ସେଇ ପୁରାଣର ପୃଷ୍ଠଭୂମି ଭିତରକୁ ମୁଁ ନେଇଯିବି ଦେବକୀ ବସୁଦେବ ଯିଏ ଭଗବାନଙ୍କୁ ଜନ୍ମ ଦେଲେ କଣ କେମିତି କର୍ମ କରିଥିଲେ ଯେ ଭଗବାନଙ୍କୁ ବନ୍ଧା ହେଇକିରି ଜନ୍ମ ଦେଲେ ରାଜ୍ୟଟିର ନାମ ହେଉଛି ପଣ୍ଡିତ କର୍ଣ୍ଣାଟକ ରହ ଟିକେ ଶୁଣିବାର ବାପା ପୁରାଣ ବେହେରା ବାବୁ ଆସନ୍ତୁ ମୁଁ ଆପଣ ମାନଙ୍କୁ ସେଇ ବିଷୟ ଭିତରକୁ ନେଇଯାଉଛି ରାଜ୍ୟଟିର ନାମ ହେଉଛି କର୍ଣ୍ଣାଟକ ରାଜା ହେଉଛନ୍ତି ଶ୍ରୁତକେତୁ ରାଣୀ ହେଉଛନ୍ତି ସୁନୀତି ସୌନ୍ଦର୍ଯ୍ୟମୟ ରାଜ୍ୟ হে মোর পণ্ডিত বর্গে এতে বড় সৌন্দর্যময় রাজ্যরে ধন সম্পদ প্রজা পাঠক পাত্র মন্ত্রী অমাত্য পারিষদ বর্গ সব পরিপূর্ণ অছি হেলে রাজাঙ্ক ঘরে বেহেরা বাবু সম্পত্তি নাহি বেহেরা বাবু কথা ছতা বেন্টিয়া হଉଛି ସାର୍ কোন ছতা বেন্টিয়া হেলা ଆପଣ କହିଲେ ରାଜ୍ୟରେ ଧନ ସମ୍ପଦ ପରିପୂର୍ଣ୍ଣ হ্যাঁ ପୁଣି କଣ କହିଲେ ସମ୍ପତ୍ତି ନାହିଁ যে সম্পত্তি সম্পত্তি যাহা সম্পদ কোন সেইয়া ସମ୍ପଦ କଣ টঙ্কা সোনা ধন জমিবাড়ি ব্যাংক বালান্স এগুলা হচ্ছে সম্পদ ସମ୍ପତ୍ତି পুত্র সম্পত্তি ପୁଅ ଝିଅକୁ ସମ୍ପତ୍ତି କହ ହଁ ଆପଣ ମାନଙ୍କର ବହି ହେଉଛି ଉଷାଜନ୍ତ କାବ୍ୟ କବିବର ରାଧାନାଥ ରାୟ ବାହାଦୁର ବେହେରା ବାବୁ ରାଗ ହେଉଛି ଖଣ୍ଡ କୁମ୍ଭ କାମତି ଏଇମିତି ଯାତ୍ରା ପାର୍ଟି କୋଣାର୍କରେ ଲାଗିଲେ ହିଟ୍ ହେଇକି ଉଠିବ ବହି ହେଉଛି ଉଷାଜନ୍ତ କାବ୍ୟ କବି ରାଧାନାଥ ରାୟ ବାହାଦୁର ରାଗ ହେଉଛି ଖଣ୍ଡ କୁମ୍ଭ କାମୋଦି ଅଜୟ ବାବୁ ଇଆଡେ କିଏ ଅନେଇଲ ଅନେଇବିନି କିଏ ଯାହା ହେଲେ ଭାଇ କି ଭାଗ ମୋଡାକୁ କାଠ କଣ ମଡାକୁ କାଠ ମରିଗଲେ କାଠ ଦରକାର ହଉଛି ହଁ କାଇଁ ପଠାଣ ଘରେ ପୋତି ଦଉଛନ୍ତି ହିନ୍ଦୁ ଧର୍ମ କଥା ବେହେରା ବାବୁ କୁହ କଥାରେ ଅଛି ଭାଇ କି ଭାଗ ଯେହେତୁ ମତେ ଭାଇର ସମ୍ମାନ ସିଏ ଦେଇଛନ୍ତି ମୁଁ ତାଙ୍କ ସମ୍ମାନରେ ଉଣା କରିବିନି ଏ ଭାଇ ସରଳିଆ ଲୋକ ହଁ କିନ୍ତୁ ବିଦ୍ୟା ଉପରେ ଦି ଧାଡି ବିବାଦ ହବ ନା ନହେଲେ ମୋ ବାବୁ ମାନଙ୍କୁ କଣ ଭଲ ଲାଗିବ କି ନା ଆଜି ପ୍ରସ୍ତୁତ ହେଇକିରି ଆସ ମାଛ ଖାଇଛ ମୁଣ୍ଡ ଗୁଡାକ ସବୁ ଯାକ ତମରି ଭାଗରେ ପଇଲା ମୋ ଭାଗରେ ଫାଳେ ପଡିଥିଲା ଏ ତମେ ସରଳିଆକୁ ସିଏ ସରଳିଆ ଆଜ୍ଞା ତମ ମିଳନଟାକୁ ଦେଖିଲେ ଜଣା ପଡୁଛି ସତିକା କାଉ ମିଳ ବେହେରା ବାବୁ କବିଙ୍କର ସୁନ୍ଦର ପ୍ରମାଣ ରାଗ ହେଉଛି ଖଣ୍ଡ କୁମ୍ଭ କାମୋଦି ଜଗନ୍ନାଥ ଟିକେ ମୃଦଙ୍ଗ ବତା ଟିକେ ଶୁଣିବା ସର୍ବ ସୁଖେ ଥାଏ ଏକ ସୁଖୁରାଏ ସର୍ବ ସୁଖରେ ଥିଲେ କିନ୍ତୁ କୋଳରେ ପୁଅ ନଥିଲା ନା ଝିଅଟିଏ ନଥିଲା হে মোর বাপা মান প্রত্যেক বাপা মাଙ୍କ কোଳରେ পুଅ ଝିଅ ତ ନିହାତି ଦରକାର ନାଇଁ ବାପା ମୋ ନିଶୁଆ ବାପା ହଁ ମାରିବ ମୋ ସମ୍ମୁଖରେ ବଇଛ ପ୍ରତ୍ୟେକ ବାପା ମାଙ୍କ କୋଳରେ ପୁଅ ଝିଅ ଦରକାର କାହିଁକି ଆଜ୍ଞା ନିଜ ସମ୍ପତ୍ତି ଗାଁ ବାଲା ମାଡି ବସିବେ କି ସରକାର ଖାଇଯିବେ ନା
एथिपाई नुहे काहीकि आज्ञा पुओ झियो काहींकि दरकार कला नरक गतिरु उद्धारिया पाई नरक गतिरु उद्धारिया पाई पुत्ररे सतीर बेहरा बाबू गाड़ी 33 दिन है गड़िलानी आहरी 40-45 राति गड़ब लगातार देखिक स्टार्ट कर ना मोबिल सरीगले गाड़ी जाम हो बेहरा बाबू हता भी सत्य हौ आज्ञा कवि कहले नरक गतिरु उद्धारिबा पाई पुत्र मनासंति नर दुहिता गोटे जन्म होइले उभय कूल उद्धार नरकर उद्धार हेबा पाई प्रत्येक बापा माँ पुओटीए झीटी आशा करती नाई बापा नरक केते आपण मानकर बैरागी भक्त चरण दास बही हेला मनबोध 34 कौन कहले प्रमोद बाबू मनबोध 34 रे कवि भक्त चरण दास कहती ये तोरा ये 84 हे मोर पंडित वर्गे कवि कहले ये शरीरटा कुआडे 84 आंगुल 84 बापा ये शरीरटा जाक नरक कौन हो बापा इतने वर्ष है पाला कलोनी पाला वाला जहाँ कहे से हाँ मार ये शरीर कौन 84 आंगुल ए शरीरटा हूँ 88 आंगुल कौन है बैरागी भक्त चरण दास लेखा को कौन आप काटिदेवे नाई से तो कहले 84 आंगुल आप कौन कहले 88 आंगुल मु कहूनी आउ जड़े दिव्य द्रष्टा महापुरुष कहले बाबू रे ये शरीरटा जदि 84 आंगुल जाक नरक हो संसार रही अरे हे नरक रे खाली ये शरीरटा पूरा घांटी हम या भितर किसी पुण्य क्षेत्र अच्छी ना आज्ञा जदि नदी बढ़ दी कूल खाइब बनिया जिते मारी आसो जदि गोटा टापू नथब आप बचे केमी पानी पूरा बुड़ी जा या भीतर गोटा टापू अच्छी जो जीव उद्धार पाइब से 4 आंगुल कौटी अच्छी आपण मानकर छतिया बट निवासी दिव्य द्रष्टा हरिदास महापुरुष कहले कौन कहले गोटे कथा शुणी सार कौन आपण देखंतु जो गायक मंच उपरे पदार्पण करिवे से हाथ जोड़ी कहते ये मो गुरु ये मोर शिष्य एमती चलता मोर टे सन्देह रोचे कौन आपण गुरु किए सार बेहरा बाबू कहीं से कथा मन पकईल मु जड़े हतभागा मोर प्रथम गुरु पाटेणिगा निवासी श्रीजुक्त स्वर्गत ध्रुवचरण प्रधान महोदय राष्ट्रपति पुरस्कार पाई हाँ अरे बाबा राज्य कला गवेषणा प्रशिक्षण परिषद से होते जड़े महान व्यक्ति ध्रुव प्रधान हाँ प्रथम गुरु हाँ आउ किए गुरु द्वितीय छतियाबट निवासी गायक आचार्य स्वर्गत अमरेश्वर दास महोदय विभु पादर मोर कोटि प्रणाम से छतियाबटर आज्ञा अमर दास आपण गुरु हाँ सी गले हाँ ध्रुव प्रधान से गले दी बापा जाक गले माँ माने अच्छी माँ माने अच्छी बापा माने गले हाँ आम सारे रांडी पुओ अपदार्थ कहवाई बुझुंट मोर सजन
आपण मानकर छतियावट निवासी महापुरुष हरिदास कहले कहले हे समाज ये शरीर 84 अंगुल हो पारे कवि कथा मु काटुनी किंतु कौठु कौ पर्यंत 84 कौठो साहब कला देखा जाए रही 84 की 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 आउ तो रही थिबा की आउ तो कहले जो पर्यंत देखा जाए पुणी कुआर कौन हो गला କହିବନି କେତେବେଳେ କଣ ହବ कौन एमती होची एमती कौन अपडाउन होची प्रभु सत्यनारायण सरकार सही अष्टोत्तर जीवितार्थ प्रमाद्यन्तु महाप्रभु सरकार सुसंत्र हो प्रभु नारायण आइदला हे मोर सजा आइला आपण मानकर छतियावट निवासी महापुरुष हरिदास कहले जो पर्यंत देखा जाए से पर्यंत 84 अंगुल को पर्यंत देखा जाए ना भूलतार मध्य भाग पर्यंत आपण माने गोटे तिलक बा चंदन बिंदुटे लगेबे भाईना ऊपर को डोला टेकी चाहिए जो पर्यंत झलसी झलसी देखा जीवो से पर्यंत 84 अंगुल बा जे जा हाथ रे समस्त आमे 3 हाथ चाखेंडे दर्शन शास्त्र को गला बेले पाद ठारू आंठू होचे हाथे आंठू ठारू कोटी होचे हाथे कोटी ठारू कंठ होचे हाथे कंठ ठारू भूलतार मध्य भाग पर्यंत चाखेंडे एई पर्यंत होचे 3 हाथ चाखंडे आउ जो 4 अंगुल ऊपर रहिला ये कौन शरीर बाहर किंतु दिवाकर दास महापुरुष जने से मध्य कहिसंती ए शरीरटा होचे 120 अंगुल नहीं आज्ञा ये शरीरटा होचे 120 अंगुल यार कण बापा प्रभु सत्यनारायण सरकार सुशांत नहीं जा हे मोर सजा सियाड़ को आम जावानी किंतु ये जो 84 नर्क आपण मानकर पुओटी हम झीटी हम पुओ केतटा नर्करु बाप मां को उद्धार कर झील केतटा नर्करु बाप मां को उद्धार कर मु कहूनी आज्ञा आपण मानकर एई कटक कालिया बोदारे मठ निर्माण करथिबा जने देहांत हो जाइचंती जने साधु जहांकर नाम आज्ञा बाइया बाबा बाइया बाबांकर गोटे गीता अछि ता ना बाइया गीता से बाइया गीतार से दी धारी लिखिछन कला एक नर करू ये उद्धार करे पारे नंद कोरी पारे नंदन उसठी नर को उद्धार करे कन्या गले कनर करू उद्धार करि पारे नंदन बापा पुओटिए जन्म हेले बापा को गोटिए नरकर उद्धार करिबा बाप मां जो नरकर नाम होची पुत नामक नरक आज्ञा किंतु झियोटिए हेले हे मां झियो जन्म होची सबु तारु महत जन्म झियोटिए जन्म हेले बाप मां को 64 नरकर से उद्धार करि पारे भेरा बाबू आज्ञा ए होची कविंकर प्रमाण बाबुरे ये पुओ जदि गोटे नरकर उद्धार करे झियो 64 नरकर उद्धार करे 64 रु 65 गले बोलिला आज्ञा 19 आउ 19 नरकर बाप मां को किए उद्धार करिबो आसंता आपण मानकु सेही पुराण भितर को नै जिबी सेही पुराण भितरे अनेक मत या भितरे अछि आउ 19 नरकर बाप मां को उद्धार करिबो किए सेदिन राज्यटीर नाम होची कर्णाटक टक राजा होचंती श्रुतकेतु राणी होचंती सुनीति सर्वसंपदरे परिपूर्ण थिले मध्य राजांक कोଳରେ पुत्रटिए कि कन्याटिए नाही सेदिन प्रायतः समय राजांकर गोटे शौक थाए शिकार करने को जान हठात सेदिन प्रभात समय राजा श्रुतकेतु शिकार करने को बाहरिले मृग याबिन ये वीर श्रुतकेतु मृग याबिन वीर श्रुतकेतु
হইলে বনে বাহার হইলে বনে বাহার হইলে বনে ধনু সরগরে প্রফুল্ল অন্তরে ধনু সরগরে প্রফুল্ল অন্তরে শোভিত ইসন্দরে শোভিত ইসন্দরে শোভিত ବାହାରି ପଡ଼ିଛନ୍ତି ରାଜା ପ୍ରଭାତ ସମୟରେ ଶିକାର କରିବା ପାଇଁ ପଣ୍ଡିତ ଜଙ୍ଗଲ ଅଭିମୁଖେ ବାହାରିଛନ୍ତି। ହେ ମା ଦୁଇ ଚାରି ପାହୁଣ୍ଡ ଆଗକୁ ଯିବା ବେଳେ ହଠାତ୍ ରାଣୀ ସୁନୀତିଙ୍କର ଦୃଷ୍ଟି ପଡ଼ିଗଲା। ମାଲୋ ରାଜା ଶୁଭ କାର୍ଯ୍ୟରେ ଯାଉଛନ୍ତି, ଆନନ୍ଦ ମନରେ ଶିକାର କରି ଫେରିବେ। ହଠାତ୍ ପୃଷ୍ଠଭାଗରୁ ରାଣୀ ସୁନୀତିଙ୍କର ଡାକ ଶୁଭିଲା। ସ୍ୱାମୀ ପାଦଟା ଅଟକି ଗଲା। ଏ ମା ରାଣୀ ସୁନୀତି ଯେତେବେଳେ ଡାକିଦେଲେ, ସ୍ୱାମୀ କଣ ହେଲା? କୁଆଡେ ଆପଣ ବାହାରିଛନ୍ତି? ଆପଣ ମାନେ ଟିକେ ମନେ ରଖିବେ ରେ ମା, ପିଲାମାନେ ତ ତାଙ୍କର ଜଳଖିଆ ଖାଇବାରେ ବ୍ୟସ୍ତ ଅଛନ୍ତି, କଣ କରିବେ? ହଉ ହେ ମା ରାଣୀ ସୁନୀତି ଯେତେବେଳେ ପଛରୁ ଡାକିଦେଲେ ରାଜା ଅଟକି ଗଲେ। ପଚାରିଲେ କଣ ପାଇଁ ମତେ ପଛରୁ ଡାକିଲ? ଆପଣ କୁଆଡେ ବାହାରିଛନ୍ତି? ଆରେ ମୁଁ ତ ଶିକାର କରିବାକୁ ଯାଉଛି। ସ୍ୱାମୀ କଣ ହେଲା? ଆଜି ମୋ ମନ କହୁଛି ମୁଁ ଆପଣଙ୍କ ସହିତ ଯିବି। କି ଆଶ୍ଚର୍ଯ୍ୟ ମା, ଗୋଟିଏ କଥା ମୋର ମନେ ରଖିବ, ଯଦି କୌଣସି କାରଣବଶତଃ ସ୍ୱାମୀ ଆପଣ ମାନଙ୍କୁ କିଛି କହିନାହାନ୍ତି, କୁଆଡେ ଗୋଟେ ବାହାରି ପଡିଲେ ଆପଣ ମାନେ ପଛରୁ ଡାକିବେନି, ପଛରୁ ଡାକିବେନି, ଅଶୁଭ ହେଇଯିବ ରେ ମା, ବିପଦରେ ପଡିପାରନ୍ତି, ଅମଙ୍ଗଳ ସୃଷ୍ଟି ହବ। ସବୁ ମା ମାନେ ମୋର କଥା ମନେ ରଖ। ଏ ମା ସେଦିନ ରାଣୀ ସୁନୀତି ଯେତେବେଳେ ପଛରୁ ଡାକିଦେଲେ ପାଦଟା ଅଟକି ଗଲା। ରହ ରହ। ରାଣୀ ସୁନୀତି ପଚାରିଲେ କୁଆଡେ ଯାଉଛ? ସ୍ୱାମୀ କୁଆଡେ ଯାଉଛ? ନା ମୁଁ ଶିକାର କରିବାକୁ ଯାଉଛି। ରାଣୀ ହଠାତ୍ କହୁଛନ୍ତି ସ୍ୱାମୀ ମୁଁ ଟିକେ ଆଜି ତମ ସାଙ୍ଗରେ ଶିକାର ଦେଖିବାକୁ ଯିବି। ରାଜା ତମେ କିଏ ଇଏ କିଏ? ଆରେ ସିଏ ହଉଛନ୍ତି ରାଣୀ, ସିଏ ହଉଛନ୍ତି ସ୍ତ୍ରୀ, ମୁଁ ହଉଛି ସ୍ୱାମୀ। ତମେ ତାଙ୍କ ସ୍ତ୍ରୀ? ପାଣ୍ଡୁ ତୁ ପାଲାରେ ୟା ତା ସ୍ତ୍ରୀ ହଉ, ତୁ ତୋ ଛୁଆ ପିଲା ଜାଣୁଛନ୍ତି? ସାର୍ ମୁଁ ଆଉ ରୋଲ କରିବିନି। ଅଭିନୟ କ୍ଷେତ୍ର, ତା ଘରେ କଣ ପାଇଁ ଜାଣିବେ? ଝିଅ ବାହା କରିବାକୁ ବସିଲାଣି, ପଇସା ଲୋଭରେ ଲିଙ୍ଗ ବଦଳେଇ ଦଉଛୁ। ସେ ତା ରୋଲଟା ଫୁଟେଇବନି। ହଉ ରହ। ପଣ୍ଡିତେ ବାରମ୍ବାର ରାଜା ଶ୍ରୁତକେତୁ ମନା କଲେ, ରାଣୀ ସେଟା କଣ୍ଟକିତ ଜଙ୍ଗଲ, ତମେ ଜଣେ ନାରୀ ଜଙ୍ଗଲରେ କେମିତି ବୁଲିବ ଯେ? ପ୍ରଭୁ ସତ୍ୟନାରାୟଣ ମାର ଦଉଛି, ମାରୁଛ, ଡେରି କର, ପ୍ରଭୁ ନାରାୟଣ ସ୍ୱାମୀ। ନାଇଁ ନାଇଁ ଠିକ ଅଛି, ହଉ ଯା, ପ୍ରଭୁ ନାରାୟଣ ସ୍ୱାମୀ। ହେ ମୋର ପଣ୍ଡିତ ବର୍ଗେ, ମାଲୋ ଯଦି ସ୍ୱାମୀ କୁଆଡେ ବାହାରିଛନ୍ତି, ଯଦି ଆପଣ ମାନେ ଇଚ୍ଛା କରିଛନ୍ତି ଯିବା ପାଇଁ, ଯଦି ଆପଣ ମାନେ ବାଧ୍ୟ କରନ୍ତି, ସ୍ୱାମୀ ମନା କରିବେ, ନିଶ୍ଚିତ ଗୋଟେ ଅଘଟଣ ଘଟିବ। ସେଦିନ ରାଣୀ ଶ୍ରୁତକେତୁ ରାଜା ଶ୍ରୁତକେତୁଙ୍କୁ ରାଣୀ ସୁନୀତି ବାଧ୍ୟ କଲେ, ମତେ ଟିକେ ଆଜି ଆପଣ ସାଙ୍ଗରେ ନିଅନ୍ତୁ। କଣ କରିବେ? ରାଣୀ ସୁନୀତିଙ୍କୁ ସାଙ୍ଗରେ ନେଇ ପଣ୍ଡିତେ ଯାଇ ଜଙ୍ଗଲକୁ ଶିକାର କରିବାକୁ ରାଜା ବାହାରିଲେ। ପହଞ୍ଚି ଯାଇଛନ୍ତି ଗୋଟେ ଜଙ୍ଗଲର ପାଦ ଦେଶରେ, କର୍ଣ୍ଣାଟକ କଟକର ନିକଟରେ ଥିବା ବିଶାଳ ଜଙ୍ଗଲ। ବେହେରା ବାବୁ, ଆଜ୍ଞା। ରାଣୀ ସୁନୀତିଙ୍କ ସହିତ ରାଜା ଶ୍ରୁତକେତୁ ଅନ୍ୟ କେତେ ଜଣ ସୈନ୍ୟ ସାମନ୍ତ ଜଙ୍ଗଲର ପାଦ ଦେଶରେ ପହଞ୍ଚିଲେ। ରାଣୀ ଜଙ୍ଗଲକୁ ଚାହିଁଲେ, କଣ ଦେଖିଲେ? ଆପଣ ମାନଙ୍କର ମହାକବି କାଳିଦାସ ସେ କହିଲେ, କଲା କପଳ କାଣ୍ଡୁ କରିରି ଭେବିନେ ତୁମ୍ ବିଘଟେ ତାରଂ ସରଳ ଦ୍ରୁମାଣଂ সানুনি গন্ধ সুরভি
কপোল কণ্ডু করিভি বিনের সে কোন কপাল বলতে মস্তক কণ্ডু বলতে কুণ্ডেই হেবার করি বলতে হস্তি বিঘটি তা নাম সরল দ্রুমানাম শাড়ুয়া গছরে তা মুন্ডକୁ ঘষি ଦେଇଛି আজ্ঞা বকল গুড়াক ছাড়ি যাইছে কবি কইলে শাড়ুয়া গছরু বকল ছাড়ি গলে ক্ষীর স্রবে যত্র শ্রুত ক্ষীর তনয়া প্রসূতি ক্ষীর গুড়াক স্রবিছে বেহরা বাবু আজ্ঞা সূর্যঙ্কর প্রচন্ড রশ্মি যেতবেলে পড়িছি শুখি যাই ঝুଣା পালটি যাইছে বেহরা বাবু সূর্যঙ্কর প্রচন্ড রশ্মি কেতেবেলে পড়ে কোউ ঋতুরে পড়ে ଯୋଉ ଋତୁରେ ପଡୁଥିଲା କଣ ଆଉ ତମକୁ କହିବି ଆଉ ଗୋଟିଏ ପଦ ବହି ହେଉଛି ଋତୁ ସଂହାର କାବ୍ୟ କବି କିଏ ମହାକବି କାଳିଦାସ ପୁଣି କହିଲେ କହିଲା ପ୍ରଚଣ୍ଡ ସୂର୍ଯ୍ୟ ସ୍ପୃହଣୀୟ ଚନ୍ଦ୍ରମାହା ସଦା ବଗାହ ଚତବାରି ସଞ୍ଚୟ ଇଏ ଦିନାନ୍ତରମ୍ୟା ହିପ ଶାନ୍ତ ମନମଥ ନିଦାଘ କାଳ সমুপাগত প্রিয় প্রচন্ড সূর্যঙ্কর রশ্মি স্নহনীয় চন্দ্রমা এটি ଦେଇପାରିବାନି ଅଥବା ସେଇ କଥା ମନେ ପକେଇବା হে ମୋର ସଜନ ଯେତେବେଳେ ସୂର୍ଯ୍ୟଙ୍କର ପ୍ରଚଣ୍ଡ ରଶ୍ମିରେ ଶାଳୁଆ ଗଛରୁ ସ୍ରବିଥିବା କ୍ଷୀର ଗୁଡାକ ଶୁଖି ଯାଇ ଝୁଣା ପାଲଟି ଯାଇଛି ପବନ ବହୁଛି ଝୁଣା ଦେହରେ ଯେତେବେଳେ ବାଜୁଛି କବି କହିଲେ ସାନୁନି ଗନ୍ଧ ସୁରଭି କରୁଛି ସୁରଭିର ବାସନା ଛୁଟୁଛି ରାଣୀ ଯାଇ ପହଞ୍ଚିଗଲେ କହିଲେ ସ୍ୱାମୀ କେତେ ସୁନ୍ଦର ବାସନା ଇଏ ଜଙ୍ଗଲର ଏଇ ପ୍ରାକୃତିକ ସୌନ୍ଦର୍ଯ୍ୟ ମୁଁ ଦିନେ ଦେଖିନଥିଲି ଆଜି ମତେ ଭାରି ଆନନ୍ଦ ଲାଗୁଛି ରାଜା କହିଲେ ଶୁଣ ଏ ବିଶାଳ ଜଙ୍ଗଲ ଏ ଜଙ୍ଗଲଟା କେମିତିଆ ଜାଣିଛ ସ୍ୱାମୀ ଆଉ ଗୋଟିଏ ପଦ କବି ହେଉଛନ୍ତି ରାଧାନାଥ ରାୟ ବହି ଉଷା ଜୟନ୍ତ କାବ୍ୟ କହିଲା ସର୍ବ ସୁଖେ ଥାଏ ଭୁଲ ହେଇଗଲା ଅତି ଘୋର ବନ ଜହି ପଶିବାକୁ ଡରନ୍ତି କାକ ଡରନ୍ତି କାକ ଡରନ୍ତି କାକ ଡରନ୍ତି କାକ ଅତି ଘୋର ବନ ଜହି ପଶିବାକୁ ଡରନ୍ତି କାକ ଡରନ୍ତି କାକ ଡରନ୍ତି କାକ ଡରନ୍ତି କାକ ହୁଞ୍ଜିତ ହୋଇଛି ଯେନେ କୃଷ୍ଣ ପକ୍ଷ ଭାରତକ ଅତି ଘୋର ବନ ଜହି ପଶିବାକୁ ଡରନ୍ତି କାକ କାଉ ମାନେ ମଧ୍ୟ ଭୟ କରୁଛନ୍ତି ସେ ଜଙ୍ଗଲକୁ ପଶିବା ପାଇଁ କାହିଁକି ନା ପୁଞ୍ଜିତ ହୋଇଛି ଯେହ୍ନେ କୃଷ୍ଣ ପକ୍ଷ ଅନ୍ଧାର ଯାକ କୃଷ୍ଣ ପକ୍ଷର ଅନ୍ଧକାରଟା ଯେମିତି ଦିନରେ ମଧ୍ୟ ସେ ଜଙ୍ଗଲଟା ଦେଖିବାକୁ ସେମିତି ବେରା ବାବୁ କାହିଁକି ଭଞ୍ଜ କଲମ କଲେ ବହି ହେଲା ବୈଦେଶ ବିଳାସ କବି ସମ୍ରାଟ ଭଞ୍ଜ ସେ କହିଦେଲେ କହିଲେ ବୃହତ ଭାନୁ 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 ଆରେ ବୃହତ ଭାନୁ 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 বৃহৎ ভানু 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 আরে বৃহৎ ভানু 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 প্রভাত পড়াই প্রভাত পড়াই ভূত তোমার মারো মা লতিলতা জহি ভূত তোমার মারো মা আরে ভূত তোমার মারো মা লতিলতা জহি ভূত তোমার মারো মা লতিলতা জহি কলে বৃহৎ ভানু বলতে আজ্ঞা অগ্নি ভানু সূর্য ভানু কিরণ সূর্যঙ্কর অগ্নি রূপী কিরণ জঙ্গল ভিতরে পড়ি পারু নাহি কাহিঁকি পড়ুনি স্যার কাহিঁকি পড়ি পারুনি আজ্ঞা না ব্রুতত মাଳ মাଳ মাଳতী লতা জহি সে কোন ব্রুতত শব্দর অর্থ গহলিয়া হই তমাଳ বৃক্ষরে মাଳতী লতা গুড়াক নিঘঞ্চ হই মাড়ি থিবারু সূর্যঙ্কর রশ্মি ভেদ করি পারু নাহি রে পণ্ডিত রাজা শ্রুতকেতু কহিলে রানী তুমি এই জঙ্গল ভিতরে পশি পারিবনি এই জঙ্গলর পাদ দেশরে বসি তুমি টিকে জঙ্গলর শোভাকু দেখ যাচ্ছি শিকার করে ফেরিবি পণ্ডিত রাজা শ্রুতকেতু শিকার করিবা পাই পণ্ডিতে আগকু আগেই গলে মাত্র আজ্ঞা 4-6 ପାହୁଣ୍ଡ ଆଗକୁ ଯାଇଛନ୍ତି
ପୁଣି ରାଣୀ ଚିତ୍କାର କରିକି ଡାକିଲେ କହିଲେ ସ୍ୱାମୀ ଟିକେ ଦେଖି ଆସ ପାଦଟା ଅଟକି ଗଲା ସ୍ୱାମୀ ଫେରିଲେ କଣ ହେଲା ପୁଣି ତମର ଆସିଲ ଆରେ କଣ କୁହ ସ୍ୱାମୀ ହଁ ଦେଖିଲ କଣ ମୃଗ ମୃଗୁଣୀ 2 ଜଣ ହଁ ସେଟା ମୃଗୁଣୀଟି ପିଲା ଜନ୍ମ କରିବାର କଷ୍ଟ ଅନୁଭବ କରୁଛି ହଁ କଣ କରାଯିବ ସ୍ୱାମୀ ହଁ ଦୀର୍ଘ ଦିନ ହେଲାଣି ବାହାଘର ମୋର ହଁ ହେଲେ ମୁଁ ସନ୍ତାନ ସନ୍ତତିର ଅନୁଭବ କିଛି କରିପାରିଲିନି ସ୍ୱାମୀ। ଆଚ୍ଛା କଣ ତମେ କହୁଛ ସେ ମୃଗୁଣୀଟି ବାନ୍ଧି ଆଣି ମତେ ଦିଅ ପଣ୍ଡିତ ହଠାତ୍ ଏ ମା ଗୋଟିଏ ମୃଗୁଣୀଟିଏ ସନ୍ତାନ ଜନ୍ମ କରିବା ପାଇଁ ଗର୍ଭ କଷ୍ଟ ପାଉଛି ଆଜ୍ଞା ପୁରୁଷ ମୃଗଟି ତା ଚତୁଃପାର୍ଶ୍ୱରେ ବୁଲୁଛି ରାଣୀଙ୍କର ଦୃଷ୍ଟି ପଡିଗଲା ଡାକିଲେ କହିଲେ ସ୍ୱାମୀ ହଁ ଏ ମୃଗୁଣୀଟି ବୋଧେ ସନ୍ତାନ ଜନ୍ମ କରିବ ଗର୍ଭ କଷ୍ଟ ପାଉଛି ସନ୍ତାନ ହବାର ସୌଭାଗ୍ୟ ତ ମୋର ନାହିଁ ଗର୍ଭ କଷ୍ଟ କଣ ମୁଁ ଜଣେ ନାରୀ ହେଇ ମଧ୍ୟ ଜାଣିପାରିନି ଆପଣ ଯଦି ସେ ମୃଗୁଣୀଟାକୁ ବାନ୍ଧି ଆଣି ମୋ ପାଖରେ ଗଛ ଡାଳରେ ବାନ୍ଧି ଦିଅନ୍ତେ ତା ପ୍ରସବ ବେଦନାଟାକୁ ମୁଁ ଦେଖି ଅନୁଭବ କରନ୍ତି ଜଣେ ନାରୀ ପୁତ୍ର ସନ୍ତାନଟି ବା କନ୍ୟା ସନ୍ତାନଟିଏ ଜନ୍ମ ଦେବାକୁ ହେଲେ କେତେ କଷ୍ଟ ଅନୁଭବ କରିବାକୁ ପଡେ हे मोर विद्वान वर्गे राजा कहिले रानी अरे सेटा निरीह पशुटा मु कहीं ताको बांधीबी तुम एठी बसिकिरी देखो ना ना तमे बांधे आनी दियो ए मां स्त्री कथारे राजा श्रुत के तू भूली गले गर्भ कष्ट पाउथिबा मालो गर्भिणी मृगुणीटी को शक्त रजुरे बांधी देले रानी को पाखरे आनी से मृगुणीटी को गछ डालरे बांधी देले डाकिला कहला हे मणिमा मु निरीह पशु मु आपणकर किछि क्षति करिनी मु गोटे मां हबाकू जाउची जदि आपणकर रानी मातृत्व लाभ करि थांते तले मार कष्ट केते से जानी थांते से तो जानी पारिलेनी आपणकू कहिबा मात्रे आपण तांको कथारे पड़ी मते आपण आनिए गछ डालरे काहे कि बांधिले ए मा पुरुष मृगटी पशु हेले भी राजांको पाद तले मुंड नुआई दउछ मुंड ढाणी बाड़े दउछ हे मणिमा छाड़ी दियो